ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 4 ጃንወሪ ሰነት 2022 ዱሉይ ለሀለ አክባር፣ ከሰልፍ ርእስ አክባር። መጅልስ መርከዚ መሕበር ምስኩናም ምሕርበት ኤረትርያ እጅትምዑ ዲብ አስመረ ወዳ። ግንዳዕ ወራታት ሕፍዘት ማይ ወትርበት እብ ውቅል መሻረከት ሸዐብ ክምሰል ገብአ ትሸርሐ። ፈሬዕ ሸባብ ወደረሰ አቅሊም ጋሽ ባርከ ወራታቱ ለቀይም እጅትማዕ ወዳ። ሕኩመት ፓኪስታን ምን ስልሓም ሐሽምት ትሸኬ ህሌት። ብዝሓት ድወል እተ ምን ቻይና ለመጽእወን መሳፍሪን መኔዕ ወድያ። ዲብ ብዝሓት ድወል አውሮፓ ሐፋነት ክምሰል አስተብዴት ልትሸረሕ ሀላ። ምን አርእስ አክባር ዲብ ተፋሲሉ። መጅልስ መርከዚ መሕበር ምስኩናም ምሕርበት ኤረትርያ ዲብ ዮም 3 ጃንዋሪ ዲብ አስመረ እተ ወደዮ እጅትማዕ ወራታቱ ጌመማ። እተ መስኡሊን አፈርዓት አቃሊም ለሻረከው እተ ህድግ፣ ናይብ ርኢስ መሕበር ወመስኡል ቅስም እዳረት ወማልየት አሰይድ ፍስሃየ ተስፈሚካኤል፣ አንፋር ርሖም እግል ልቅደሮ ወረዓየት ሰኔት ጀላብ እግል ልርከቦ ጅህድ ገብእ ክምሰል ጸንሐ፣ ለወራት ህዬ ለትተላሌ ሰበት ተ፣ ናይ ሽቅል ሰብ ሽርከት መሻረከቶም እግል ለዓቡ ትላከ። እተ እጅትማዕ መሕበር ለሰርገለዩ ወራታት እብ መጆብ ለዐለ ስታት መቅደረት እቅትሳድ ናይ አንፋር እግል ትደቀብ ዲበ ገብአ በራምጃት ለዐለ ዶር፣ ሰብ ሽርከት ወምስኩናም ሐርብ እብ በርናምጅ መተንካብ ዲብ ኖስ መናበረቶም እግል ለአስኑ ለትሰርገለ ወራታት ለሸርሕ ተቅሪር ቀደመ። እምበል እሊመ፣ መሕበር ዐቦት እቅትሳድ አንፋሩ እግል ትትአከድ ለነዘመዩ ተእሂል ወፍገሪቱ፣ እብ ሐርስ፣ አፍራም፣ ትጃረት፣ ተዋብ ደወሪህ ወጀለቦት ዓሳ ለሐድረው ምስኩናም ዲብ መናበረቶም ለአርአዉ ተቅይር ለከስስ ተውዴሕ ተሀየበ። መሕበር እግል አንፋር ለሀበዩ በክት ሰልፈት ወሄራሩ እበ ከስስ እተ ለትቀደመ ተቅሪር፣ ዲብ ሰነት 2022 እግል 234 ምስኩናም እግል በገስ ሽቅል ለትገብእ እግሎም፣ እብ ዝያድ 5 ሚልዮን ናቅፋ ሰልፈት ክምሰል ሰምሐት እሎም፣ እሊ ህዬ ምስል ናይላ ሐልፈት ሰነት 2021 ዲብ ልትመጣወር፣ እብ 105 ምእታይት ክምሰል ዘይድ አፍሀመ። መጅልስ መርከዚ መሕበር ምስኩናም ሐርብ ምሕርበት ኤረትርያ ዲብ ደንጎባ ዶር ሰብ ሽርከት ዓበዮት፣ አንፋር ሐዳይስ እግል ልትነዘሞ አትፋዝዖት፣ ተምዊል ለረክብ ምኑ መሻርዕ አትበገሶት፣ መሕበር እብ እቅትሳድ ርሑ እግል ልቅደር ለአሰደ ወራታት ኤተኖት፣ እሱስ ለሀላ አፈርዓት ነኣይሽ ወመጃምዕ ምስኩናም አደቀቦት ወዶሩ ዓበዮት ምን አግደ በራምጅ ሰነት 2023 ክምሰልቱ ሸርሐ። እት ምዴርየት ግንዳዕ ማይ ወትርበት እንደ ተሐፈዘ እተይ ሐርስ እግል ልበርክት ዲበ ልትሸቀ አሽቃል መሻረከት ሸዐብ ዐባይ ክምሰልተ ትሸርሐ። ዲብ ዮም 31 ዲሰምበር እተ ለገብአ መስኡሊን እዳራት ደዋይሕ፣ አንፋር መጅልስ ወአፈርዓት ውዛራት ለሻረከው እተ ህድግ፣ ምዲርለ ምዴርየት አሰይድ ዑመር የሕያ እተ ለሀበዩ ሸሬሕ፣ ዲብ ሰነት 2022 ዲብ 17 እዳረት ደዋይሕ ዝያድ 24,000 ሸዐብ ለሻረከ ዲበ ኬዋ፣ ወራታት ሽቅየት ወአስነዮት አክረት፣ አሽርዓት ወጀሪፍ ክምሰል ሸቃ፣ ዝያድ 36,000 ዕጨይ ክምሰል ሸተላ፣ ወምን ሖጺት እስክ ዐድ ነበብ ለልትመደድ ካጥ ማይ 80 ምእታይት ምኑ ክምሰል ተመ አብርሃ። አሰይድ ዑመር የሕያ እንደ አትላ፣ ለአትሳወ ከደማት ዓፍየት ክምሰል ሀላ፣ ነዳፈት ድዋር እግል ትደመን እበ ገብእ ለሀለ ጅህድ ሕበር ህዬ፣ መትነፋዕ ምስትርሓት 90 ምእታይት ክምሰል በጽሐ አፍሀመ። እምበል እሊመ፣ እግል 926 ዓኢላት ሹሀዳ ዝያድ 2.6 ሚልዮን ናቅፋ ሰዳይት ክምሰል ትደፍዐት፣ ሸቃለ ሕኩመት ለአትፋገረወ 312,000 ናቅፋ፣ እግል 56 ሕጉዛት ዓኢላት ሹሀዳ ክምሰል ተህየበት፣ ወእግል ስስ ዓኢለት ሹሀዳ ሰዳይት እብ ዐፍሽ ክምሰል ገብአት ተሐበረ። እት ደንጎባ አትመሞት ከጥ ማይ ሖጺት ፈሮብያ፣ ሽቅየት አፍሱል ዲብ መድረሰት ካልአይት ደረጀት ጋሕቴላይ፣ አትሳናይ ክጡጥ ማይ ደንጎለ ለዓል ወመትከል አቤት፣ ወአስነዮት ሜዳን ርያደት መዲነት ግንዳዕ ምነ እትለ ሰነት ጎነ ለልትሸቄ በራምጅ ክምሰልቱ ትሸርሐ። መሽተርከት እብ ጀሀቶም መክረይ ግማመት ዲብ ክል ዳሕየት እግል ልትዳሌ፣ እት ድፍዕየት ከደማት ከህረበት ለልትርኤ አንጎጋይ እግል ልትሰያሕ፣ ስነት አዳም ለኢበጽሐው ለልትሐረኮ እበን ሰለስ እግረን ዐረባት መራቀበት እግል ትግበእ እተን ለልብል ወብዕድ አራእ ቀደመው። እት መትነዛም ሸባብ ወበራምጅ መዳፍዐት ላልትሐመድ ሽቅል ክምሰል ሰርገለ መሕበር ወጠን ሸባብ ወደረሰ ኤረትርያ አቅሊም ጋሽ ባርካ ዲብ ዮም 3 ጃንወሪ ዲበ ወደዩ እጅትምዑ ሸርሐ። መስኡል መታብዐት መትነዛም ሽባን ሻብ ስሌማን ዩስፍ እተ ቀደመዩ ተቅሪር፣ ተእሂል ዕሉም እጅትማዒ፣ ረበዮት ቀይሒት ዕንቦባ፣ ፊተውራሪ ወሕመረት ምና ሕስር ውቁል ለልትሀየቡ አሽቃል ክምሰልቱ እንደ ሐበረ፣ ክሎም ሸባብ ላልአሻርክ ወራታት ዲብ ወቀሎት ፈሀም ሸባብ ዶር ዐቢ ክምሰል ዐለ እግሉ አፍሀመ። መስኡል ስያሰት ወመትነዛም አሰይድ ማሪቆስ ግርማጼን እብ ጀሀቱ፣ ፈሀም ሸባብ እግል ልዕቤ ወመትነዛሞም እግል ልትደቀብ ለልትኤተን አሽቃል ፍገሪት ትትረከብ ምኑ ምንመ ህሌት፣ መሻረከቶም ዲብ ክሉ ጀሃት ሕኩመት ወጀብሀት ሸዕብየት ለለአትሐዝዩ ሰበት ቱ፣ ዲብ ምዴርያት ወእዳራት ደዋይሕ ለአሸቁ መስኡሊን መሓብር፣ ምስላ ዲብ ደዋይሖም ለህለው አጅህዘት ሕኩመት ወመጅተማዕ ሕበር እግል ልሽቀው ትፋነ። ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመዲን ህዬ፣ ሸባብ ነዘሞት፣ አፍዝዖት ወዐንደቆት አግደ ወራታት መሕበር ሰበት ቱ፣ ሽባን እተ ህለው እተ አማክን እብ ርሒብ ወጨቢብ አግቡይ ለልትነዘሞ እበ አርደት ክምሰል ጠፍሕ ውድየት፣ ምስል ሓድረት ሓለት ወበራምጅ ዐማር ለገይስ ስታት ሽቅል እንደ ኤተነው፣ እት መዓሉ እግል ለአውዑሉ እግል ልትጻገሞ ክምሰል ወጅብ ሸርሐ። መሽተርከት እብ ጀህቶም ፍገሪትለ ልትነዘም ተእሂል ምህናት እግል ትትደረስ፣ አደቀቦት መራክዝ ሸባብ ሕስር እግል ልትሀየቡ፣ ዶር አጅህዘት ሕኩመት ወመጅተማዕ ዲብ ረበዮት ሸባብ ህዬ እግል ልትደቀብ ለልብል ወብዕድ ረአይ ቀደመው። እት ምዴርየት መንደፈራ ዲብ መዳርስ ለገብእ ወራታት ገማል ሰኒ ክምሰል ዐለ ወኪል በዐል ሰልጠት ዕጨይ ወሐይዋናት ከደን አሰይድ ወልዱ ወልደገርጊስ ሐበረ። አሰይድ ወልዱ እግል ኤሪና እተ ለሀበየ ሐብሬ፣ ክል ሰነት እብ ደረሳ፣ ሸዐብ ወሸቃለ መአሰሳት ሕኩመት ምነ ልትሸተል ዕጨይ፣ ለዲብ መዳርስ ልትሸተል ዝያድ ናይ ዐቦት በክት ክምሰልቡ እንደ ሐበረ፣ እሊ ህዬ ተአምርተ ናይለ መዳርስ ለወድያሁ ካድም ትሩድ ክምሰልቱ አብርሀ። እት ሸቲል ዕጨይ ክምሰል መሰል ሰኔት ለትትሸረሕ መድረሰት መአንብታይት ወምግባይት ደረጀት ሻኸ ወዲ ብስራት፣ ምዲርለ መድረሰት ገብረብርሃን ሐይሌ ምን ሰነት 2020 እንደ አንበተው፣ 5200 ዕጨት ክምሰል ሸትለው እንደ ሐበረ፣ ደረሳ እብ መደርሲኖም ዲብ ልትመርሖ ራዑ ሰበት ህለው፣ አዜ ለዕጨይ ዲብ ደረጀት ሰኔት ባጽሕ ክምሰል ሀላ አፍሀመ። መስኡል መክተብ መዳርስ ዲበ ምዴርየት መምህር ገረዝገሄር ተወልደ እብ ጀሀቱ፣ መዳርስ እተየን እግል ለአግምላ እበ ፋግራ በራምጅ፣ መዳርስ አፍያተን እግል ለአግምላ እበ ፋግራ በራምጅ፣ መዳርስ ብዞሕ ወራታት ወመባደራት እንደ ነስአያ፣ ወራታት ሰኒ ክምሰል ሰርገለያ አብርሃ። ዲብ ምዴርየት መንደፈራ ምን መአንብታይት እስክ ካልአይት ደረጀት ላለአደርሳ 42 መድረሰት ህለያ። እት ምዴርየት ማይ ምኔ ሸባብ እብ ዓመት ደረሰ ህዬ እብ ፍንቲት ፈህሞም ዲብ ቃኑን እግል ልዕቤ ለሰደ መሓደራት ተሀየባ። ቃይድ መርከዝ ፖሊስ ለምዴርየት ሰርጀንት ግርማይ ስጋለት፣ ሸባብ ደረሰ መጥመጦርለ ተዕሊም አካዳሚ ዲብ ቃኑን ለቦም ቱ ፈሀም ወፈዛዐት እንደ ዐባ፣ ምን ጀራይም ወወለፍ ዴራይ እግል ልትጀመሎ ትፋና። መሃም ወወቀይ ፖሊስ እብ ፋይሕ ለፈሰረ ሰርጀንት ግርማይ፣ ዳፍዖት ጀራይም እግል ደረሰ ሌጠ ለልተረክ ጋር ሰበት ኢኮን፣ ክሎም ጀሃት መጅተማዕ ምን ጀራይም እንዴ ሬመው፣ ዲብ ፋድሖት ምጅርሚን ዶሮም እግል ለዓቡ አትፋቀዳ። መስኡል መዳፍዐት ጀራይም አሰይድ ተክላይ ቀለታ እብ ጀሀቱ፣ ዲበ ሐልፈት ሰነት ናይላ ሰጀለ ዐገብ ወጀራይም ተቃሪር ክምሰል ቀደመ፣ ደረሰ ዲብ ዳፍዖት ጀራይም ወብቆት ምስል ፖሊስ እግል ልትዓወኖ ትላከ። እት ደንጎበ መሽተርከት አህምየት ናይለ መሓደራት እንዴ ትርኤት፣ እበ ትወቀለት እግል ለአተላሌ ትፋነው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ፓክስታን። ስልሓም ሐሽምት አፍጋኒስታን ክምሰል መበገስ እንደ ወደያ ዲብ ዐዳ ህጁማት ወዱ ክምሰል ህለው ሕኩመት ፓክስታን ሸኬት። ውዛረት ድፋዕ ፓክስታን ዲብ ዮም 3 ጃንዋሪ እተ ለአፍገረቱ ሸሬሕ፣ ስልሓም ሐሽምት ዲብ አፍጋኒስታን መሳክብ ራክባም ሰበት ህለው፣ ሐረከቶም እግል ትክራዕ ለገብእ ጅህድ ስዱድ ጋብእ ክምሰል ሀለ እንደ ሐበረት፣ ጣሊባን ምስዳር ሻፍገት እግል ልንሰእ ትላኬት። ለቀድየት እበ ከስስ ፍንገ ወካይል ክልኤ ለደውለት ህድግ ክምሰል ገብአት ለሐበረት ውዛረት ድፋዕ ፓክስታን፣ አስክ እለ እብ ጀህት ጣሊባን ለትነሰአት ምስዳር ክምሰል አለቡ እንደ ሐበረት፣ ዐዳ አትሐዘ ምን ገብእ፣ ለፈርሀት አምን እግል ትሸንክ ምስዳር ሻፍገት እግል ትንሰእ ክምሰል ትትቀሰብ ሐዘረት። አፍጋኒስታን ለአትመቃርሕ ለሀላ ጣሊባን፣ ለእብ ፓክስታን ለትቀደም ለሀላ ሸክዋት አማን ክምሰል ኢኮን ወደግሽ ለላቆቅልቱ ዲብ ልብል ናኩረ ሀላ። እት ሰነት 2022 ሌጠ ዲብ ፓክስታን ዝያድ 150 ህጁማት እርሃብ ክምሰል ገብአ ተቃሪር ዲብ ለሐብር፣ መብዝሑ እተ ምስል አፍጋኒስታን ለለአትሓድድ ድዋራት ለልትሐረክ ሐሽም ስሉሕ ጣሊባን ናይ ፓክስታን ክምሰል ወደዩ ለአፍህም። ብዝሓት ድወል ዲባ ምን ቻይና ለመጽኦ መሳፍሪን ዋድያሁ ለህለያ መኔዕ አትሻካት ሲያሰት ክምሰል ብእቱ፣ ሕኩመት ቻይና ዮም 4 ጃንወሪ ዲበ ለአፍገረቱ ሸሬሕ አትዐገበት። በዐል ንሳል ውዛረት ካርጅየት ቻይና ዲበ ሀበዩ ሸሬሕ፣ ዐዱ እግል ራቀቦት ገሽለት ኮቪድ 19 ቅርርቱ ለዐለት ሽሩጣት ናይ አክፈፎት ምስዳር ሐቆ ነስአት፣ ለትፈናተየ ድወል ምን ቻይና ዲበ መጽወን መሳፍሪን ነስአሁ ለህለያ ምስዳራት ፈሐስ ላዝም ወክልኩል በሊስ እግል ተህብ እቱ ክምሰልቱ ሐዘረት። ሕኩመት ቻይና ቅያስ ዐደዮ ውቁል ምንመ ሀላ፣ ለቫይረስ ሰበብ ሕማም ወሞት ለገብእ እበ ብቆት ክምሰል ናቅሰት እንዴ ሐበረት፣ ለናይ አክፈፎት ምስዳራት ነስእ ክምሰል ህሌት ተአመረ። እብ አሳስ ለገብእ አክፈፎት፣ ሕኩመት ቻይና ምነ እብ መጽእ ሰንበት ዐባይ 8 ጃንወሪ ናይ እለ ሰነት ጎና ዲብ ዐድ ለለአቱ መሳፍሪን ልትነሰእ ለዐለ ምስዳራት ክልኩል እግል ትርፈዕ ክምሰል ቀረረት ልትአመር። ቻይና ዲብ መራቀበት ገሽለት ኮቪድ 19 ለትተብዑ ዐገል ባሕ ኮቪድ 19፣ ድወል ምውዳቅ ጸሓይ ለአትዐግባሀ እቱ ክምሰል ዐለያ፣ ሕኩመት ምስዳር አክፈፎት ክምሰል ነስአት ህዬ፣ ክእነ ለመስል ምስዳር ጻብኢት ነስአ በህለዮተን ክልኦት ምዕያር ለለርኤ ክምሰልቱ ሰብ መቅደረት ለመጃል ሐብሮ። እት ብዝሓት ድወል አውሮበ እትሊ ጻብጣሙ ለህሌና ወሬሕ ጃንወሪ ቀደም እለ ለኢትርኤት ሐፋነት ክምሰል ሰጀለት ልትሸረሕ ሀላ። ዲብ ሰማን ደውለት ናይ ወሬሕ ጃንወሪ ሐፋነት ለትወቀለት ክምሰል ህሌት ተቃሪር ዲብ ለሐብር፣ እሊ ሸቀላት ካልቅ እተን ክምሰል ሀላ አፍሀመያ። እት መዲነት ዋርሶ ፖላንድ 18.9 ዲግሪ ሰንቲግሬድ፣ ዲብ መዲነት ቢልባው ስፔን ህዬ 25 ዲግሪ ሰንቲግሬድ ሐፋነት ክምሰል ሰጀላ ለተቃሪር ዲብ ለሐብር፣ እሊ ምነ እትሊ ወሬሕ ለልትሰጀል ቅያስ ሐፋነት እብ 10 ዲግሪ ሰንቲግሬድ ለዘይድ ክምሰልቱ ተአመረ። እሊ ልትሰጀል ለሀላ ኢመትሳዋይ ሓለት ጀው ወሱክ ሐፋነት ዐለም ለአሰበበዩ መሻክል ሓለት ጀው ክምሰልቱ ሰብ መቅደረት ለመጃል ለሐብሮ። ዲብ ቅብለት አሜሪካ እበ ሳድፍ ለሀላ ቅርሲስ ወሰረፋሪፍ ለአሰበበዩ አስክ እለ 45 ዲግሪ ሰንቲግሬድ ምተሐት ባሕ ለበጽሐ ቅርሲስ ዲብ አዳም ወማል ደረር ለአጀረ ክምሰል ሀላመ ልትሀደግ። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እብ ድግማን። መጅልስ መርከዚ መሕበር መስኩናም ምሕርበት ኤረትርያ እጅትምዑ ዲብ አስመረ ወዳ። ግንዳዕ ወራታት ሕፍዘት ማይ ወትርበት እብ መሻረከት ውቅል ሸዐብ ክምሰል ገብአት ሸርሐ። ፈሬዕ ሸባብ ወደረሰ አቅሊም ጋሽ ባርካ ወራታቱ ለቀይም እጅትማዕ ወዳ። ሕኩመት ፓክስታን ምን ስልሓም ሐሽም ትሸኬ ህሌት። ብዝሓት ድወል እተ ምን ቻይና ለመጽወን መሳፍሪን መኔዕ ወድያ። እት ብዝሓት ድወል አውሮባ ሐፋነት ክምሰል አስተብዴት ልትሸረሕ ሀላ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።